ແລະນີ້ກໍເປັນແຮມໜຶ່ງເມນູທີ່ສຸດຄຣີເອດເລີຍ ຜົມວ່ານະ. ຫຼາຍຄົນຫຼາຍທ່ານແທບຈະບໍ່ເຄີຍຍະ ບໍ່ເຄີຍແປງ ບໍ່ເຄີຍກິນກຳເຕ້ຍນີ້. ຖ້າຈະເຄີຍກິນນີ້ອາດຈະສ່ວນນ້ອຍເນາະ ເພາະວ່າມັນຈະເປັນເມນູຕາມລະດູການນີ້ນະ. ປີໃດຈະໄດ້ກິນເຫັດເຕ້ຍເນາະ ປາຍຝົນຕົ້ນໜາວຈະນີ້ນະ. ຊ່ວງນີ້ໜ້າມັນກຳແລ້ວເນາະ ສະຫຼຽມສະເດົານີ້ອອກໜັກຂະໜາດໜັກ ຈະເອົາໄປກິນກັບລາບຢ່າງດຽວເນີກໍໄກເນາະ. ວັນນີ້ຜົມຈະປາມາແປງກັບຍຳສະຫຼຽມສະເດົາໃສ່ປາດຸກປີ້ງ. ມາ ແຕ່ກ່ອນອື່ນເລີຍນະ ເຮົາກໍໄປປີ້ງໄປຈີ່ປາດຸກໃຫ້ກຳກ່ອນ ແລ້ວກໍລະຫວ່າງນັ້ນ ລະຫວ່າງທີ່ເຮົາລໍປານັ້ນ ເຮົາກໍໄປຕັ້ງກະທະຕັ້ງໝໍ້ຂາງ ເອົາສະຫຼຽມສະເດົານະລົງໄປລວກກຳເດີ. ແຕ່ກ່ອນທີ່ເຮົາຈະເອົາມາລວກນີ້ນະ ຖ້າໃຫ້ນ້ຳໃນໝໍ້ຂາງໃຫ້ມັນເດືອດບົດໆໆໆໃຫ້ກຳກ່ອນ ແລ້ວກໍເອົາສະຫຼຽມສະເດົາລົງໄປລວກໄດ້ເລີຍ. ເວລາໃນການລວກນີ້ລວກປະມານ 1 ເຖິງ 2 ນາທີກໍເປາະເນາະ. ແລ້ວກໍກຳນັ້ນເຮົາຈະຕັກສະຫຼຽມສະເດົາຂອງເຮົານະຂຶ້ນມາ ແລ້ວກໍໄປນອກເນາະ ນອກນ້ຳເຢັນ. ແລ້ວກໍອັນນ້ຳເຢັນນີ້ນະ ມັນຈະຊ່ວຍເຮັດໃຫ້ສີຂອງສະຫຼຽມສະເດົາທີ່ເຮົາລວກມາເສັດຮຽບຮ້ອຍ ສີມັນຈຶ່ງເໝືອນເດີມ ມັນຈຶ່ງບໍ່ມີສີເສົ້າສີຫຍັງນະ. ກຳນັ້ນກໍພັກລາວໄວ້ໃຫ້ກຳກ່ອນ. ກຳນີ້ກໍໄປໃຈເພາະປາດຸກທີ່ເຮົາປີ້ງນະ ໄປປີ້ນໄປນັ້ນໄປຟືນມັນເຫຍ. ແຕ່ຖ້າວ່າຄົນໃດຂີ້ຄ້ານປີ້ງຂີ້ຄ້ານຈີ່ປາດຸກຄົນດຽວ ເຮົາກໍໄປຊື້ຕາມຮ້ານຕາມກາທີ່ເພິ່ນປີ້ງສຳເລັດຮູບມານັ້ນນະ ນັ້ນກໍໄດ້ ໄດ້ເໝືອນກັນ. ຄັນວ່າເຮົາໄດ້ປາດຸກທີ່ເພິ່ນປີ້ງມາເສັດຮຽບຮ້ອຍ ກຳນີ້ເຮົາກໍມາຈີ່ນີ້ເພີ່ມບໍ່ໄດ້ ຈີ່ພິກກັບຫອມຕຽມເພີ່ມນີ້ນະ ມັນກໍຈະຊ່ວຍປະຢັດເວລາຂອງເຮົາໄປແຫມນ້ອຍນະ ບໍ່ນ້ອຍອະ ໜັກຢູ່ເນາະ. ນີ້ ຈີ່ພິກຫຍັງເສັດຮຽບຮ້ອຍ ກຳນີ້ປາດຸກເຮົາກໍສຸກຈັບພໍດີ ແລ້ວກໍເຮົາຈະເອົາໄປໃສ່ ເຮົາກໍຈີດມັນພໍ ຄຳນັ້ນດູໂຄງກາງຫົວນັ້ນ ເອົາໄປເຍາະຈະໄດ້ກໍໄດ້ ຄືແມວກໍໄດ້ເນາະ. ແລ້ວກໍກຳນັ້ນເຮົາຈະເອົາພິກເອົາຄຽງທີ່ເຮົາໄປຈີ່ຕະກີ້ນະ ມາຕຳເນາະ ຕຳສູນກັບຂ່າ ຄຳນັ້ນຂ່າສົດຂ່າອ່ອນນີ້ນະ. ກຳດຽວຫຼາຍຄົນຫຼາຍທ່ານຈະຖາມ ແລ້ວບໍ່ໃສ່ຫອມແດງຫອມບົ່ວກັບຈະໄຄກະ ບໍ່ໃສ່ ຄຳນັ້ນສູດນີ້ບໍ່ໃສ່ນະ. ແຕ່ຖ້າວ່າຄົນໃດຢາກລອງໃສ່ກໍໃສ່ໄດ້ ບໍ່ເປັນຫຍັງ. ມາ ແລ້ວກໍກຳນັ້ນເຮົາຈະໄປປຸງນ້ຳຍຳສະຫຼຽມສະເດົາຂອງເຮົາ ກໍຈະມີພິກຄຽງທີ່ເຮົາຕຳລະໄວ້ຕະກີ້ ແລ້ວກໍນ້ຳຫ້າ ຄຳນັ້ນນ້ຳປາລ້ານັ້ນນະ ສັກຖ້ວຍໜ້ອຍ ແລ້ວກໍຈະປຸງເກຍ ຊູລົດ ຜົງປຸງລົດໃຫ້ສັກເລັກນ້ອຍ. ກຳນັ້ນກໍກົນສ່ວນປະສົມມັນເຂົ້າກັນດີໆ ແລ້ວກໍຈະເອົາສະຫຼຽມສະເດົາທີ່ເຮົາລວກໄວ້ ໃສ່ໄວ້ເສັດຮຽບຮ້ອຍ ໃສ່ລົງໄປ. ອັນປາດຸກປີ້ງປາດຸກຍ່າງນັ້ນກໍເໝືອນກັນເນາະ ໃສ່ລົງໄປ. ຫຼັງຈາກນັ້ນຄົນໃດສະດວກເຍາະຈະໄດ້ກໍໄດ້ ກົນສູນກັນໃຫ້ມັນເຂົ້າກັນດີໆນະ ຈະໃຊ້ປາກກໍໄດ້ ຊຸບຖົງມືຈະນີ້ກໍໄດ້ ບໍ່ຊຸບຖົງມືກໍໄດ້ ລອງເບິ່ງເດີນັ້ນນະ. ແຕ່ມັນຈະເກັມໜ້ອຍນະ ແຕ່ກໍເກັມນັ້ນບໍ່ວ່າເນາະ ແຕ່ມັນຈະຮ້ອນມືໂວ້ໆໄວ້ເນາະ ເນາະ. ເນຍ ປາດ ແຕ່ຫຼັງຈາກທີ່ເຮົາສູນກັນໃຫ້ມັນເຂົ້າກັນດີໆແລ້ວນະ ໜ້າຕາມັນຈະປະມານເນຍ ຄຳນັ້ນບໍ່ໃຊ່ປະມານນີ້ ມັນຕ້ອງຈະນີ້ ຄຳນັ້ນຍຳສະຫຼຽມສະເດົານະ. ສຸດທ້າຍນັ້ນແທ້ກໍເອົາຫອມແດງຫອມບົ່ວຊອຍນະ ເອົາຢອງໜ້າແອນຂີ້ຂ້າງຫັ້ນເນຍໜ້ອຍ. ມາ ຍອມໃສ່ຖ້ວຍໃສ່ຈານເສັດຮຽບຮ້ອຍ ກຳນີ້ກໍອັນເຈີນເຂົ້າໜຶ້ງຮ້ອນໆມາໄດ້ເລີຍ. ນີ້ ກີບຂຶ້ນມາ ກຸດຂຶ້ນມາກຳຫຼວງໆຈະນີ້ ເໝາະແນ່ນອນ. ແຕ່ຖ້າຈະໃຫ້ເໝາະຫຼຽວນັ້ນ ມັນຕ້ອງກັບຫອມແດງຫອມບົ່ວຊອຍຈະນີ້ກ່ອນ. ຕະ.